କୁହନ୍ତୁ ଆପଣ ଦେଓମାଳି ପର୍ବତ ଆଜି ଯାଇଛନ୍ତି କେତେ ଖୁସି ଅଛନ୍ତି? ଆଉ କ'ଣ ଉପଭୋଗ କଲେ କୁହନ୍ତୁ? ଆଜ୍ଞା ଆଜ୍ଞା ଭାଇ ଆସିବାରେ ଲେଟ୍ କରନାରେ ହେଇନି କିଛି କେତେ ହେଇଛି କି ଆମର ସୁଯୋଗ ହେଇଯିବ। ମୋର ପଳେଇଛି ବୋଧେ ନା ଗୁଲି ରହିଦେବ ପୁରା ଆମ ଶିଖର ମାନେ ଦେଓମାଳି ପର୍ବତ ପୁରା ଉପରେ ଶିଖର ଦେଖନ୍ତୁ କେତେ ସାରା କୁଆଡ଼େ ସବୁ ଆସିଛନ୍ତି ସବୁ। ଚାଲିଯିବ ଯାହା ବି ହଉ ଚାଲ। राखी ଆମର ଦେଓମାଳି ପର୍ବତ ମାନେ ଶିଖର ଯାଇକି ବୁଲି ବାଲିକି ଆସିଛୁ ବୁଲିକି ଯାଉଛୁ ଏବେ ତଳକୁ କୋରାପୁଟ ଦେଓମାଳି ଶିମୁଳିଗଡ଼ାରୁ 40 କିଲୋମିଟର। ଆମ ଗାଡ଼ି ଦେଖନ୍ତୁ କେତେ ତଳେ ଆମ ଗାଡ଼ି ଠିଆ ହେଇଛି। ଶିମୁଳିଗଡ଼ା ବଜାରରୁ ଏଟା ଜୁମ୍ କଲେ ବି କ୍ୟାମେରା ବି ପାଇବନି। ନନ୍ଦପୁର ନନ୍ଦପୁର ହେଇକି ନନ୍ଦପୁରଠୁ ପଶିକି ଆସିବୁ ଭିତରକୁ। ନନ୍ଦପୁରରୁ ପଶି ଆସି ଶିମୁଳିଗଡ଼ା ବାହାରିବୁ। ବହୁତ ଖୁସି ଆମକୁ ବହୁତ ଖୁସି ଲାଗିଲା। ଆମେ ଦେଓମାଳି ପର୍ବତ ମାନେ 3-4 ଜାଗା ବୁଲିଛୁ ହେଲେ ଦେଓମାଳି ବି ବୁଲିଲୁ ପୁରା ବହୁତ ଖୁସି ଲାଗିଲା। ଏବେ ଯିବା ତଳକୁ ଭିଡ଼ିଓଟି ଆପଣମାନେ ଫୁଲ୍ ଦେଖନ୍ତୁ ଜାଣିପାରିବେ ଦେଓମାଳି ଜର୍ଣ୍ଣି। ଦେଖନ୍ତୁ ଲୋକ ଚାଲି ଚାଲି ଯାଉଛନ୍ତି କେତେ ତଳକୁ ଦେଖେ କିଛି ନାହିଁ ଖାଲି ପାହାଡ଼ ଆଉ କିଛି ନାହିଁ। ଆମ ତ ହେଇଥିରେ ଦେଖୁଛନ୍ତି ଆଉ ତୁ ରାତିରେ କାଲି ରହିଥିଲୁ ଲଜରେ ଶିମୁଳିଗୁଡ଼ାରେ। ହ୍ୟାଲୋ ହ୍ୟାଲୋ ରାତିକି ବୁଲାବୁଲି କରିକି ଯିବୁ ଦାରିଙ୍ଗବାଡ଼ି। ଆମେ ଦେଓମାଳି ପର୍ବତ ବୁଲିକି ଆଇଲୁ। ଦେଖନ୍ତୁ ଏଇ ପୁରା ସେଇ ଶିଖର ମାନେ କେତେ ଉପରକୁ ଆମେ ଯାଇଥିଲା ରେ ଏଇଟା ବାପା ମା ଜୁମ୍ କଲେ ସେ ପିମ୍ପୁଡ଼ି ଦେଖାଉଛି। ବୁଲାବୁଲି କରିକି ଆସିକି ଏବେ ଯିବା ଆମେ ଖାଇବାଟା ବନେଇଦେବା କାରଣ ସେଠି ଉପରେ ଯିବେ ଦେଓମାଳି ପର୍ବତ ବୁଲି ଆପଣ ଆସିବେ ଖାଇବା ପାଇଁ ବି ସଫିସିଏଣ୍ଟ ବ୍ୟବସ୍ଥା କରିକି ଆସିବେ। ଖାଇବା ପିଇବା ପାଣି ମାନେ ପାଣି ଅଛି ମାନେ ହାଇଚାର୍ଜ ଡବଲ୍ ସବୁ ପାଣି ତ ମିଳୁନି ବଟନ ମାନେ ଯେଉଁଟା 10 20 ଦେଖିବ ଏଇ ହଉଛି ସବୁ ଦେଓମାଳିର ସବୁ ଲୋକେସନ୍ କାରଣ ଆମେ ଏଇନା ମୁଣ୍ଡିଆ ଚଢ଼ିକି ଯିବୁ।
ସାଇଡ୍ କର ସାଇଡ୍ କର ଏଠୁ ଚାଲ ଆଇଚୋଡ କଣ ଅସୁବିଧା ଜାଣିବୁ ନାଚିବୁ ହଁ ଜଗ ଅଛି ସୋନେ ନାଚିବ फ्रेंड्स आमर एठी भात अछि एपट चिकन ये जन चिकन मिस्त्री अरे मम्मी डबड़ा काटी नियो पानीटा गोटे नुआस्ट माने आज यही पानी आज रोषे हो पानी आज आम रोषे है भात चिकेन चिकेन रोषे करके देवमाली पर्वत आसी माने ऊपर आसिकी जस्ट अधा बाटे आम गोटे अधा ठिया आम ये पार्किंग करके रोषेबास कर भात भी आमर हो गला पानी पूरा पूरा चिल थो ना जार जिते बड़ सब लंका पका जदि पड़ पड़ो आगे पड़ो ना पड़ो जाऊँ भाई सब पड़ा सब लंका पका गुंड मसला जीराटा जा भात तक मानस अरे भात देख से कौन कह आउट बस हाथ दे हाथ दे हाथ दे हाथ दे हाथ दे सुना दे हाथ मारले कौन है पता ना हमें फूल हुए लाई गाली दो हो गेलै कुछ आ गेलै भात माया पार्टी लाई माय भात पूरा तो कहल तो चुकेल टिके आउट बसियो पानी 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 देउछि ए हां सोनाबू पेज जे न लागियो को हला मत भल लागन पेज लागिले ठंडा रोज पानी पूरा ये ऊपर पानी आसुची पूरा पूरा ठंडा लगे पानी पूरा टैप सिस्टम हमारा ये जगह पानीटा कुआड़ आसुची भोजी चलती भोजी तब भातटा ही चिकेन चलती सरिया पर पानीटा कुआड़ अच्छे देखा पानीटा ऊपर आड़ू कुआड़ू आसूची कुआड़ू ये पानीटा आसूची कुआड़ू ऊपर कुआड़ू आसूची उठे बाट ना आम देखो पानीटा जेहतु पूरा देवमाली पूरा पर्वत ऊपर पानीटा आसूची हेले कुआड़ू आसूची कि जानी होनी जहाँ भी ठाकुर कृपा चलन जी आम रोषे चलती रोषे रोषे पाखु जा रोषे चलती रोषे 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 पानीटा केनते गोटे पानीटा ऊपर आसला आसा पर देखो ये कदली पटक अच्छी कदली पटक पानीटा पूरा तौक जीव ये शंख अच्छे शंख पशि चलिए तौक
ये टेक्नोलॉजी है ଏଇଟା ଘୋଡ଼ା ରେ ବିକାଇ ଘୋଡ଼ା कोटी कोटी ଘୋଡ଼ା ଏଇଟା ଥଣ୍ଡା ହେଇଯିବ ଭାତ आ कहीं जे ପ୍ଲେଟ୍ ତୁ ଧରି ଛିଡ଼ା ହେଇଯିବା କାହିଁକି କୋଉଠି हां आउट प्लेट आनो ଆଉ ପ୍ଲେଟ୍ କାହିଁ ना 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 ए धरो टीटा ଉପର ଖୋଲି अरे ऊपर खोली दो ना ନଉନ ଦିଅ ଚିକେନ୍ ଜି ଚିକେନ୍ ଦେଲ ନା ପିଆଜ ଟିକେ କାଟି ଆଣିକିରି ମନ ଦେହରେ କାଟିକି ଏ ଶାଗ ଭଜା ଭଳିଆ ବାସ୍ନା ହେଲା सोना मानस दबुनी रे ଲେଟ୍ କରିବ आज्ञा ब्लॉगिंग ब्लॉगिंग ଖରାଟା ଥିବ ଆଉ ବାଛି ହବ ଏଟା କାହିଁକି କୁଇଣ୍ଟାଲ ପଡ଼ିଛି ବାଛି ହବନି हां ଆଳୁ ଆଗ ଆଗ ସେ ଖାଇଲେ ସେ ବାଛିବ ତା ପାଇଁ ଆରେ ଆଳୁ କୋଉ ଦଉଛ ତମେ ଏତିକି ଏତିକି ଥାଉ ଆଳୁ ମୋର ଦରକାର ନାହିଁ କଣ ସିଆଡେ ବୁଲୁଛ ମ ଗିରି ଗିରି ହେଇକି ଆରେ ହେଇଲା ପିଆଜ ପକା ଆଉ ପାଛ ତ ନଷ୍ଟ ହବ केते लोक लोड होइछन्ती ये तळ ऊपर सब ये बोली जातु जगाई माने गाड़ी रो बोधे ता भालुसन डेट पळेई पुणी आरी माने गडी जुनी पछे बयस जे तथे गाड़ी भिडुछन नष्ट बिडा चल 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 ए चल पर बामड़ बोची कहू देखाउनी अरे से रास्ता कोड